ཡ་ཇུ་ལེ། ང་དག་ས་ལེ་གངས་ལེ་སི་ཕུ་ཨ་ལེབས་སེ་ཡོད་ལེ། ཏེ་ནེ་ཏེ་ཁ་སངས་རྒྱས་བཅོམ་ལྡན་འདས་སི་སྐུ་ཞིག་ནེ་མཇལ་ཅེས་ཡོང་དུག། འི་ཀ་བཞེངས་སེ་དུག། ཡུ་ང་ཏི་ལ་དྭགས་སི་ནང་ཚང་མའི་སང་མཐོ་ཤོས་པོ་བྱིན་རླབས་ཅན་ཞིག་བཞུགས་སེ་དུག་ལེ། དག་ས་ཡུ་ངས་སྟན་ཁན་པོ་ཏེ་ནེ་ལེ་ཡུལ་ལྗོངས་པོ་ཨིན་ནོག་ལེ། ད་འི་ནེ་སྐྱོད་དང་ལེ། འི་ཁ་ཨིན་ནོག་ལེ། ང་དང་སངས་རྒྱས་བཅོམ་ལྡན་འདས་བཞུགས་སེ་དུག་ལེ། ཐུབ་པ་རིན་པོ་ཆེ་ཐུབ་པ་བཀའ་དྲིན་ཅན་བཞུགས་སེ་དུག། ཏེ་ནེ་འི་ཐུབ་པ་རིན་པོ་ཆེ་ཕྱག་ག་བསྣམས་ཁན་ནི་ཏེ་ནེ་ལྷུང་བཟེད་པོ་ཏེ་ནེ་ཟངས་སི་བཞེངས་སེ་ཨིན་ཟེར་ཏེ་མོལ་ལ་མཛད་དུག། པད་མང་སང་ཆེན་མོ་ཞིག་བཞེངས་སེ་དུག་ལེ། ཏེ་ནེ་སངས་རྒྱས་སི་སྐུའང་མ་ན་ཐག་རིང་ནེ་མཇལ་ན་ཡ་མདུན་ནེ་མཇལ་ན་མ་བྱིན་རླབས་ཅན་ཅིག་བཞུགས་སེ་དུག། ཕྱིའི་བཀོད་པ་ཚང་མ་མ་བདེ་མོ་རང་ངོ་མཚར་ཅན་ཅིག་བཞུགས་སེ་དུག། ཡ་ལེ། འི་ལྷུང་བཟེད་པོ་ཟངས་སི་བཞེངས་མཛད་དུག། ཏེ་ནེ་མ་ཆེན་མོ་པོ་ཚང་མའི་སང་མཐོ་ཤོས་པོ་མ་ང་དང་འི་ལོ་རྒྱུས་ལ་གཟིགས་ས་ལེ། ཚེ་རིང་དྲུག་སྐོར་དུག་ལེ། ལེབ་སའིཌ་ལ་དུག་ལེ། འོ་དེ་གཟིགས་དེ་ནོག།